में यो है ला डी ला सो ला फी मी रे आई दे वाला डीबी में ना अरे अरे वो बोला है ना टू थ्री गो ना अरे डीबी में ना लूलो का ले शौया में यो है ढोगा उठावे ला डी ला सो ला फी मी रे अरे वो चुनाव अब लोडी में से ला डी ला सो बोला है डॉ ना डी बु बारे ओ न्या बे बे न्या बे न्या बे न्या रो ला ओ न्या बे ब्याह में लोडे ले माउने पी आने डी आर अटे पे तो आई बे न्या ला अटे सो अटे ना टे बबुने बुने बुने टे बबुने बुने बुने ना रो ला ओ ब्याह में ना न्या न्या बे पी ပဲဗာတီရတော့ဘယ်ညာဘယ်ညာအဲ့မောင်းနေအဲ့ဘယ်ညာဘယ်ညာဘယ်ညာเนาะလာပြောင်းပြန်เนาะဘယ်ညာဘယ်ပြရနဲ့တီရတော့ဘယ်ညာလာဘယ်ညာဆိုရဘယ်ညာလေပြီးတော့လာမောင်းနေပြီးရင်ဖီမောင်းနေပြရနဲ့မီဖီဆိုတော့ဖီနဲ့တွဲမှာဗောမီဖီဆိုတော့ဒုတိယလောကဖီဆိုတော့ဖီနဲ့ပြန်လဲမိရေဆိုတော့ရေနဲ့တွဲရအောင်နော်လာမောင်းနေဖီမောင်းနေမိဖီဆိုတော့ဖီမိရေဆိုတော့ရေနော်ပြန်တီးရအောင်ဒါပါပဲနော်ဖြည်းဖြည်းတီးမယ်တေဘဘူနေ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 ဘူမောင်းနေနေတော့တိတ်ပြောရတယ်ဟုတ်ရဲ့နော်အဲ့တော့ညမာလို့တိတ်ပြောရတယ်တီးတာတီးတာတီးတာတီးပြရတယ်နော်အဲ့လိုတိတ်ပြောရတယ်ဟုတ်နော်အဲ့တော့ကြည့်လိုက်ပါလာပြောင်းမြန်ပေါ့ပြီးရင်တီးရတော့ဘယ်ညာအတဲ့ပဲပြီးရင်လာအတဲ့ပြီးရင်ဆိုအတဲ့ပြရနဲ့လာအတဲ့ဖီအတဲ့ပြီးရင်မီဖီဆိုတော့မီဖီဆိုတော့ဖီမီရေဆိုတော့ရေပေါ့နော်မီဖီဆိုဖီအဲ့တော့တေဘူးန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 ေပြောင်းလိုက်ပါနော်2 3 go လူလောကလည်းရှောက်ရမယ်ရွယ်ဆိုရင်တိတ်မတိရတော့နော်ရောဒီတိုင်းမတိပြမယ်3 go ဟာလာ3 go ဖြည်းဖြည်းပြောင်းမယ်လူလောကလည်းရှောက်ရမယ်ရွယ်โอเคเนาะ조사ကြည့်ပါ